ଆଜି ଆମେ କେନ୍କେ ବୁଲି ଯାଉଛେଁ? ଦେବଦହା। Wow, beautiful. ଇଟା ସିନେମେଟିକ୍ ସଟ୍ ଏନେ କରା ହଉଛେ। ହେଇ, ଦହିବରା ସାଙ୍ଗେ ଚଉଲ ବରା। ଯେହେତୁ ଏତେ ବଢିଆ ଗୁଟେ ଭ୍ୟୁ ଅଛେ, ଇନେ ମୁଇଁ ଗୁଟେ ପୋଷ୍ଟ କରବାକେ ଚାହୁଁଛେଁ। ତ ଏନେ ରିଲ୍ସ ବନା ହଉଛେ। Hello guys, welcome back to my new vlog. ତ ଆଜିର ଏ ଭ୍ଲଗ୍‌ରେ ଆମେ ରଥଯାତ୍ରା ଦେଖି ଯିବା ଅଛେ ବରଗଡ଼, ଆଉ ଜଣେ ସ୍ପେଶାଲ ପର୍ସନ ସାଙ୍ଗେ ଆମେ ଆପଣଙ୍କୁ ମିଲାମି, ଯେନ୍ଟା କି ମୋ ଲାଇଫରେ ନ୍ୟୁ କରି ଆସିଛି। ତ ଚାଲୁନ୍ ଯିମା। ଇଟା ଟ୍ରେନ୍ ଯାଉଛେ, ୱେଟ୍ କରିଛେ ଏଇଟା। ତ ମୁଇଁ ଏବେ ପହଞ୍ଚି ସାରିଲିଣି ସେ ଗାଁରେ। ଗାଁ ମୁଇଁ ମେନସନ୍ ନାଇଁ କରେ, ବାକି ବହୁତ ବଢ଼ିଆ ଗାଁଟେ। ଏଇଟା ତାର ଗୁଟେ ବଡ଼ ବନ୍ଧ ଅଛେ, ଦେଖିପାରୁଥିବେ। ପୁରା ଗାଁର ମାହୋଲ ଯେନ୍ତା ନି, ପୁରା ସେମ୍ ଟୁ ସେମ୍। ଦେଖୁନ୍, ଏଡ଼େ ବଡ଼ ବନ୍ଧ ଅଛେ। ତାପରେ ଏପଟେ ସବୁ ଚାଷ ମାନେ ଅଛି। ଦେଖୁନ୍, ଚାଷ ମାନେ ସବୁ ଏପଟେ ଅଛି, ଆର୍ ସାମ୍ନାରେ ଅଛି ପାହାଡ଼। ତ ଗାଇସ୍, ମୁଇଁ ଏଟା ଦେଖି ପଲେଇ ଆସିଲିନ ସର୍ଗିବାହାଲ ବାହୁଡ଼ା ରଥଯାତ୍ରା। ଚାଲୁନ୍ ଦେଖମା। ସେଟା ସେନେ ଚାଲିଛେ, ଦେଖମା ଯାଉଁ। ଛୁଆମାନେ ଖେଲୁଛନ୍। Hello guys, welcome to this video. ଆଜିର ଭିଡ଼ିଓରେ ଇଟା ଧାନ୍ କେନ୍ତା ବୁନା ଅଛେ ସେଟା ଆମେ ଆପଣଙ୍କୁ ଦେଖାମୁ। ଆର୍ ଇନେ ଚାଷୀ ମାନଙ୍କର ଲାଇଫ୍ ଆମେ ଗୁଟେ ବେଲା ଜିଇଁକି ଦେଖୁଛୁଁ, ବାକି ଆମେ କେହି ଚାଷୀ ନୁହେଁସେ। ତମେ ଚାଷୀ ହୋ ଭଲ୍? ଚାଷୀ ହୋ? ତ ଏମାନେ ଚାଷୀ ହନ୍, ବୁଝିପାରୁଥିବେ। ତ ଏଇନେ ପହିଲା ଦେଖୁନ୍ କାଁ କରା ହଉଛେ ଯେ, ଆପଣଙ୍କୁ ପହିଲା ଏନ୍ତା ଗୁଟେ ବୋରିଂ ନାଇଁ ତ କୁଅଁଟେ କୁଡ଼ା ପଡ଼ବା, ଲାଇନ୍ ଅଣା ପଡ଼ବା, ଆର୍ ଗଞ୍ଜଟେ ରଖା ପଡ଼ବା। ତାପରେ ଇଆ ସବୁ ଖେତ୍ ଧରବା ପଡ଼ବା, ବୋଇଲେ ହଲ୍ ଏନ୍ତି ଧରିକିରି କାଦୁ କରବା ପଡ଼ବା। କାଦୁ କରି ସାରିଲା ପରେ ଏନ୍ତା ଧାନ୍ କେ ଆନବା ପଡ଼ବା, ଧାନ୍ ଆନିକି ରୁକା ପଡ଼ବା। ଆଉ ହେନେ ଦେଖୁନ୍, ହେନେ ନାଇଁ ହାତ ହଲଉଛନ୍, ହଁ, ହେନ୍ତା କରା ପଡ଼ବା। ତାରପରେ ଯଦି ଆପଣ ସାମାନ ସୁମାନ ଭୁଲି ଯାଇଛନ୍ ବୋଇଲେ, ଦେଖୁନ୍, ସାମାନ ଏଇଟା ଅନା ହଉଛେ, ଦେଖିପାରୁଥିବେ। ତ ଆଜିର ଏଇ ଭ୍ଲଗ୍‌ରେ ଆମେ ଦେବଦରା, ଯେନ୍ଟାକି ପଦମପୁର ପାଖେ ଅଛେ, ଯେନ୍କି ଆମେ ଆଜି ବୁଲିଯିବା ଅଛେ। ଆଜି ଆମେ କେନ୍କେ ବୁଲି ଯାଉଛେଁ? ଦେବଦହା। ଦେଖ, ଇଆଡ଼େ ଦେଖ। ଭଲସେ। ତ ଏଇନେ ରିଲ୍ସ ବନା ହଉଛେ, ରିଲ୍ସ ବନା ହଉଛେ, ଏଇଟା ଦେଖିପାରୁଥିବେ। ହେଲା, ଏହାଡ଼େ ହେଲେ ଚଲଦି ଯିବ। ଚାଲ, ଯା। ଘରକେ ତକ ଚାଲ, ଚାଲ ଯାଅ। ହଉ ଦେଖ, ରହ, ରହ। ଛାଡ଼ୁ ଦେଖ। ନାଇଁ, ହେଡ୍। वाह, क्या चाली है! ତ ଏନେ ଫଟୋସୁଟ୍ ସେସନ୍ କମ୍ପ୍ଲିଟ୍। ଦେଖିପାରୁଥିବେ ନେଚର। ଏ ହାତ ଚଲାବା ହେ। ଆସ, ଆସ, ଯିମା, ଆସ। ପାରବୁ କି ନି ଦେ? ଆସ। ତ ଇଟା ଯାଉଛୁ, ଦେଖିପାରୁଥିବେ ଦେବଧରା। ଆଉ ଏଇଟା ଆମର ସବୁ ଟିମ୍ ମେମ୍ବର ମାନେ ଯାଉଛନ୍। ଗୁଟେ ମେଲ୍, ବାକି ସବୁ ଫିମେଲ୍। ତ କେନ୍ତା ଲାଗୁଛେ ଆସିକିରି ଇନକେ? ବହୁତ ବଢ଼ିଆ ଲାଗୁଛେ। ଆପଣ କାଁ କହେବାକେ ଚାହିଁବେ? କିଛି ନାଇଁ କହେବାକେ ନାଇଁ ଚାହିଁବେ କି? ନାଇଁ ଚାହବାର୍ କି। ଏଇଟା ଆପଣ ଫାର୍ଷ୍ଟ ଟାଇମ୍ କି ଆଗରୁ ଆସିଥିଲେ? First time. ଚାଲୁନ୍। ତ ଭିଡିଓରେ ଆସବାରି ଫାର୍ଷ୍ଟ ଟାଇମ୍ ବୋଲିଦେଲେ। ଏଇଟା କାଇଁ ମନ୍ଦିର ହେ? ଶିବ ମନ୍ଦିର। ଶିବ ମନ୍ଦିର। ଏଇଟା ଆମେ ଉପରକେ ଯାଉଛୁ ନା, ମନ୍ଦିର ଥିଲା ଉପରକେ। ତ ଏଇଟା ଉପରକେ ଏନ୍ତା ହିଁ ଜଙ୍ଗଲ ରାସ୍ତା ଅଛେ। ଆଉ ଦେଖିପାରୁଥିବେ NH 42। ଆଉ ବହୁତ ହି ଭଲ ଲାଗୁଛେ, ଅଥା ବି ଲାଗୁଛେ। ଦେଖିପାରୁଥିବେ ହେଟା ଆସୁଛନ୍, କଙ୍କାଳ ଅଛେ ଧୀରେ ତାକର ସାଇଡରେ। ବାକି ଚାଲି ଚାଲି ହାଲତ ବହୁତ ପତଲା ହେଇଗଲାଣି। ଆରୁ ଅଛେ। ଫାଇନାଲି ଆସି ସାରିଲୁନ। ଭିଉ ଟିକେ ଦେଖୁନ୍। ଗଲା। ଯାଇଛେ ବାକି। ହେଁ? ତ ଏନେ ଗୁଟେ ମିଷ୍ଟ୍ରି କି ଏନୁ ସେନକେ ପଥର ପାର କରି ନାଇଁ ହୁଏ। ଏଟା ଦେଖିପାରୁଥିବେ, ମାନେ ଗୁଟେ ଫଟୋ ହଉଛନ୍। ଇଆଡ଼େ ଟିକେ ଦେଖ, କେବେ ପାହାଡ଼ ନାଇଁ ଦେଖି। ହେଲା, ହେଲା। ଦାଦା ମାନେ ଏଇଟା ବସିଛନ୍, ଏଟା ଗୁଟେ ଫଟୋଟେ ଘିଚି ଦଉ। ଦେଖିପାରୁଥିବେ ଆମର ଶସ୍ତା ବାହୁବଲି। ବେଶୀ ତଲକେ ନାଇଁ ଯାଅ। ତ ଗାଇସ୍, ଦେଖିପାରୁଥିବେ ଗୁଟେ ଫଟୋ ଲାଗି ବୋଲି କେତେ ପରିଶ୍ରମ। ଏପଟେ ଗୁଟେ ଅଲଗା ପ୍ରକାର ଚାଲିଛେ। ଇନକେ ଆସିକି ତମକୁ କେନ୍ତା ଲାଗୁଛେ? ଭଲ ଲାଗୁଛେ। ଭଲ ଲାଗୁଛେ? ହଁ। ଆଗରୁ ଆସିଥିଲ କେବେ? ଆଗରୁ ନାଇଁ ଆସିଥାଇ। ନାଇଁ ଆସିଥାଇ? ତମର ନାଁ କାଣା? ମୋର୍ ନାଁ ଏଟା କହାନି ହେ, ନାଇଁ କି? ହଁ। ତ ଗାଇସ୍, ମୁଇଁ ଭିଡିଓର ଷ୍ଟାର୍ଟିଂରେ ଯେନ୍ଟା କହିଥିଲି, ସେଟା ଇମାନେ ଅନ୍। ହାଇ ଟିକେ କରିଦିଅ, ହାଇ ଟିକେ କରିଦିଅ। ଭିଡିଓର ଷ୍ଟାର୍ଟିଂରେ ମୁଇଁ ଏଇଟା କହିଥିଲି ଯେ ମୁଇଁ ଘରୁ ଯେତେବେଳେ ବାହାରିଥିଲି, ଗୋଟେ ସ୍ପେଶାଲ ପର୍ସନ୍ ସାଙ୍ଗେ ମିଟ୍ କରିବାକୁ ଚାହୁଁଛି ବୋଲି କହୁଥିଲି, ଆଉ ମୁଇଁ ଏତେବେଳେ ନାଇଁ କହିଥାଇ। ତ ସେଟା ଇମାନେ ଅନ୍, ଆଗକେ ଜାନିଯିବ କାଣା ସିଏ, ହେଲା। ତ ଏଇଟା କିଛି ପ୍ଲାନିଂ ନାଇଁ ଥାଇ, ଜଷ୍ଟ ଏମିତି ବୁଲି ପଳେଇ ଆସିଲୁ। ବର୍ଷା ବି ହଉଥିଲା, ବର୍ଷା ଛାଡ଼ିଲା, ବୁଲି ପଳେଇ ଆସିଲୁ। ତ ତାଙ୍କୁ ଏମିତି ଆସିଲେ ଭଲ ଲାଗେ ତ? ଭଲ ଲାଗେ। କାଇଁ ମତେ ଭୋକ ଲାଗୁଛି। ତ ଗାଇସ୍, ମୁଇଁ ଘରୁ ଲଡ଼ି ଲୁଡ଼ା କରି ଆସିଛେଁ ଦେବଧରା ଦେଖି। ତୁଇ ଦେଖିପାରୁଛୁ ଦେବଧରା ମନ୍ଦିର ଏଟା। ଓ ଇଆଡ଼େ ଦେଖ, ଭ୍ୟୁ ଏନ୍ତା ଆସୁଛେ, ଦେଖିପାର। ହଁ, ପଛା, ପଛାରା, ପଛା ଦେଖମୁ ନ ଯା। ତ ମୋର୍ କହେବା ମାନେ ଅଛି, ଆମେ ଖେଉ ଖା କରି ହେଲୁ, ଏଲୁ ନ, ସିଆଡ଼େ ବି ଭଲ୍ ହେଲା, ଫଟୋ। କାଣା ଖେଲ? ଫଟୋ ଫୁଟା ହେଲୁ, ଓ ଆସିଲୁ, ଓ ଆମେ ଏଥର ଘରକେ ଯାଏସୁଁ। କାଁ ବେଲେ ଘରକେ ଯିବାଟା ନିହାତି ଦରକାର, ନାଇଁ ତ ମାରବେ ମତେ। ଭିଡ଼ିଓ ବନଉଛ? କେନ୍ତା? Power bank. ତ ଏଟା ଗୁଟେ ସେଗମେଣ୍ଟ ହେ, ଆପଣ ଦେଖିପାରୁଥିବେ ମନ୍ଦିର ନୁ ପୁରା ପାଉଚରେ। ତ ଏଠି ଆସିବେ, ବହୁତ ହି ଭଲ ଲାଗୁଛି ନା, ଖାଲି ସବୁଆଡ଼େ ପାନି ପାନି। ଏବେ ଆମେ ବର୍ଷା ଦିନେ ଆସିଛୁ, ଖାଲି ଭିତରେ ପାନି ସବୁଆଡ଼େ ଅଛି। କାଦମା। ଏନ୍ତା କରି ମୋଟା ଯୋଉ ଦିଶବା ବୋଲି ଉପରେ ଟେକି ଦେଖିଲି। ଭଲ ଲାଗିବ। डर के आगे। ତ ଏନେ ଆମର ଜର୍ଣ୍ଣି କମ୍ପ୍ଲିଟ୍ ହଉଛେ, ଦେଖିପାରୁଥିବେ ମନ୍ଦିର ଉପରୁ ଆସି ସାରିଲୁନ। ଆଉ ସେମାନେ ଗାଡ଼ି ନେଇ ଯାଇଛନ୍, ଦୁହେ ବସିଛନ୍। Thank you so much for watching. Bye.